መርሐባ ብኩም ሓይሳም ወሓይሳት መተቅብለት እብ ወክድ ስቱድዮና ሰዓት 8 ገብአ ሀላ። ናይ እላ ሰዓት አክባር ትግሬት ለልትቀደም እቱ ወክድ ታምም ሀላ። ከሰልፍ ለዐበይ ርእስ ለአክባር። እት ወጠንያ መህረጃን ዕፌ ስወር ውዛረት እዕላም ወቅዋት ድፋዕ ዲብ አጅያል ለገብእ ተእሪክ ለሸሬሕ ክምሰልቱ ተሐበረ። ሕኩመት እት ክል ወክድ ተአመጽኦ ለህሌት ማሽነሪ ዲብ ሐርስ መርሀዮ ካልቅ ክም ሀለ ሸረሐ። እት መዲነት ዐዲ ቀይሕ እግል ሸቃለ ሃይባት ክደማት ሲሚናር ገብአ። ሩስያ ወማሊ ዲብ ኒጀር ዮም 26 ጁን ሐቆለ ገብአ እንቅላብ ሕኩመት እተ መንጠቀት ለሳደፈ መትሐዋራር እብ ሰላም እግል ልስከብ ምስዳር እግል ትትነሰእ ላከያ። ሕኩመት ጫድ ዲብ ምውዳቅ ጸሓይ ክፋለ ደውለት ሱዱፍ ላላ እብ ጫጮት ለለሐልፍ ዌልካም ዮም 16 አጎስቲ ክምሰል ሳደፈ አትአመረት። አሜሪካ ደውለቱ ዋድየቱ ለህሌት መኔዕ እግል ልትረፈዕ ሸዐብ አፍጋኒስታን ማለ 16 አጎስቲ እብ ድግማን ላካ። እት ተፋሲሉ እግል ንትዐዴ። እብ መትዓዋን ውዛረት ድፋዕ ወውዛረት እዕላም ዲብ መህረጃን 2023 ቅዱም ለሀላ ዕፌ ስወር አጅያል ተእሪክ ወወሳይቃት ለሸሬሕ ክምሰልቱ ሸረሐ። ስወር ዲብ ዐደዮት ውርስ፣ ዓዳት ወተእሪክ ዶር ዐቢ ክምሰልቡ እንዴ ቀርአ ለኢልትከለስቱ ለቤላ ነፈር ተዕቢያት ወሐብሬ ውዛረት ድፋዕ አሰይድ ኤርምያስ ስዩም፣ ዱሉይ ለሀላ ዕፌ ዲብ ዐደዮት ተእሪክ ክም ክፋል ንኡሽ ክምሰል ከድም ለቡ ተሰእየት ሸርሐ። አሰይድ ኤርምያስ እንዴ አትላ መሰውር በህለት፣ እብ ኖሱ ለከትበዩ እብ ገበይ ስወር ለልትከተብ ፈን ሰበት ገብአ፣ እተ ምህነት ለህለው ሸባባት እብ ለትወቀለት ገበይ እግል ልክደሞ ቱ አትፋቀዳ። እት ውዛረት እዕላም መስኡል ፈሬዕ ስወር አሰይድ ተእዛዝ አብርሃ፣ ጽባጥ ናይለ ቅዱም ለሀለ ዕፌ፣ በርናምጃት መዳፍዐት ወዐማር ውሕደት ሸዐብ ወቅዋት ድፋዕ እግል ደሄኒ ሸዐብ ኤሪትርያ ዲብ ዳፍዖት አባያሙ እንዴ ኢልትሐለል ለሐልፈዩ ወለሓልፎ ለሀለ ሄራር ንዳል ለዋዴሕ ክምሰልቱ ሸርሐ። ህቱ እብ ተውሳክ ለስወር ክቡድ ዐውል አርወሐት ለዳፈዐቱ ሰበት ገብአ፣ ለሀለ ጂል እብ ቆሪነ እግል ልርአዮ ዝያድ እምር እግል ልወስክ ሄኒ ተእሪክ እግል ልፍዜዕ ወለበርብር ፋና። ቤጽሐት እተ ሀቦረይ፣ ክእነ ለመስል ዕፌ ለሓልፋ ልእከት ቀሊል ሰበት ኢኮን፣ እት መናሰባት ሌጠ እንዴ ኢገብእ፣ ዲብ ቀበት ዐድ ወካርጅ እብ ለፋይሐ አግቡይ እግል ልትከደም ፋነው። እብሊ፣ መትዓዋን ውዛረት እዕላም ወውዛረት ድፋዕ ቅዱም ለሀለ ዕፌ ስወር፣ ምን 1979 እስክ 2023 ለዐለ መራሕል ለወክል ስወር ከምክም። እት ወጠንያይ መህረጃን እብ አቅሊም ግብለት ልትቀደም ለሀለ ዓዳት ወለመድ ክምሰልሁመ እት አቅሊም ለገብእ ወራታት ዐማር ሐርስ ለሸሬሕ ጽባጥ እግል ቤጽሐት ቀበት ዐድ ወካርጅ አትዐጀበ። ለምን ለትፈናተ አካናት ዐድና ወካርጅ ለመጽአው መዋጥኒን እግል ኤሬና ታበው ሐብሬ፣ መህረጃን እብ ሰበት ኮሮና እግል ሰለስ ሰነት እት ኩሩም ሰበት ዐላ፣ ልትጸቦሮ ክምሰል ዐለው እንዴ አሸረው፣ እግደ መዳፍዐት ሸዐብ ሳሆ ድድ ከራይ ትግራይ፣ ነቢር ዓዳት ዲብ ባልዒን እብ ፍንቱይ ዲብ ሐናኒት ለገብእ ፍሕስ፣ ክምሰልሁመ ዲብ ሐርስ ዓሳታት እት ማይ ጥዑም ወብዕድ ለከምክም ዕፌ እብ መትቀደመቱ ለልትሀየብ ሸሬሕ ክምሰል ዐጅበዮም ወድሐው። ህቶም እንዴ አትለው መናበረት ወብሂል ቆምየት ትግርኛ ወሳሆ ለህለው እቱ አንሑስ እተ ባጽሐው እቱ ወክድ፣ ምን ዕጨይ ወቀርበት ለሸቀ መሻቀይታት ዓዳት፣ ሰርጎ፣ ልባስ ወበህል ክምሰል ዐፈው እንዴ አሸረው፣ ንኢሽ ሱረት ኤሪትርያ ዲብ ሐረት ኤክስፖ ክምሰል ረክበዋ ሸርሐው። መነዘመት መቅርሓይት ናይላ ቂሾት እብ ጀህቶም፣ ለሱዱፍ ሀላ ጽባጥ መዳፍዐት ዓዳት ወለመድ ክምሰልሁመ ሕፍዝ ሐርስ ዐማር ለረከዘ ክምሰልቱ እንዴ አሸረው፣ ቤጽሐት እብ መትአያስ እግል ልፍሆሞ ወልርአዎ ፋነው። አቅሊም ግብለት እምብል እሊ ሸባባት ወዐበዪ ለከምክም ፍርቀት ዓዳት ወሙሲቀት፣ መናበረት ዓዳት ቆምያት ትግርኛ ወሳሆ ለከምክም ሰብ መቅደረት ክምሰልሁመ ንዋይ ከደን ለከምክም ጽባጥ ቅዱማም ህለው። ሕኩመት ዲብ ክል ወክድ ተአመጽኦ ለህሌት ዘበናይ አላት ሐርስ ዲብ ሽቁል ሰርገል ካልቅ ክም ሀላ መመቅርሐ ሽቁል መአሰሰት ንዋይ ወዘሪ ሜጀር ክብረአብ አብርሃም ሸርሐ። ህቱ እግል ኤሪና እተ ሀበየ ሐብሬ፣ ሕኩመት በርናምጃት ዐማር አውለውየት እንዴ ሀበት ዲብ አተረዶት ወአጥፍሖት እርድ ለከድመ ዶዘራት ዐበይ፣ ተረክተራት፣ ኮምፓነራት ክምሰልሁመ ዲብ መስኖ ሐርስ ለከድም መሻቀይ ተመጽእ ክም ዐለት እንዴ አሸረ፣ ፈድለ መጽአ መሻቀይ ለሽቁል እብ በቃዐት ልሰርገል ክም ሀለ ወደሐ። ለማሽነሪ መጥመጦርለ እብ ሕኩመት ለገብእ መሻሬዕ ለልሀይቦ ክደማት እግል ሸዐብመ እብ ድፍዕየት 150 ናቅፋ ዲብ ሰዓት ክድመት ክምሰል ለህይብ አፍሀመ። እምበል እሊ፣ ዲብ ሐልሐለ ገብእ ለሀለ ተዋብ አሐ እግል ጠወሮት እብ አሳስለ መጽአ በርናምጅ፣ ሐድ 1000 ሐ ሐሊብ እግል ልጽበጥ ለቀድር ጥዉር መስከብ እት ደረጀት ተሚም ባጽሕ ክም ሀላ፣ እግል ሽቁል ሐሊብ ወዐለፍ ንዋይ ለከድም ክልኤ መብና ልሸቄ ክም ሀላ ሜጀር ክብረአብ አትአመራ። እት ሽቁል ለሀላየ ማሽነሪ ሽቁል ሰኒ ሸቅየ ምንመ ሀላየ፣ ምስል ጠለብ ሸዐብ ልትጸበረነ ለሀላ ሽቁል ካፊ ክም ኢኮን ሐረስቶት ወሜጀር ክብረአብ ሸርሐው። ፈርዕ ሐርስ አቅሊም ጋሽ ባርካ ምን 12 ምዴርያት ለትፋገረው ሰብ ምህነት ለሻረከው እቱ፣ እት ሕፍዝ ክልቀታይ ባልዒን ወአንበጣ ዕጨይ ለሰዴ ጎማት ዲብ ዮም 9 አጎስት ዲብ ተስነይ ነዘመ። መስኡል ዓፍየት አዝረት አሰይድ ነአምን የዕብዮ እተ ህድግ፣ እተ ብዝሔ ዌረት ባልዒን ወአንበጣ ዕጨይ ለልትረኤ ዲብ ምዴርያት ተስነይ፣ ፎርቶ ሳዋ፣ ሃይኮታ ክምሰልቱ፣ ወእሊ እቱ ለረከዞ ክምሰልቱ እንደ አሸራ፣ እት ደዋይሕነ ለህለው ባልዒን እተ ለህለው እቱ ደዋይሕ እንደ ጌስነ፣ አደቦም ወነውዕየቶም አምሮት ክምሰሉመ፣ ገሌ ምኖም ዲብ ወጠንያ ላቦራቶሪ ልእከት ወፍሕስ ውድየት ምህም ክምሰልቱ ሸርሐ። ሀዳፍለ ህድግ እግል ዳፍዖትለ ባልዒን አግቡይ ሕያያም እንደ ተአታ ለሔሰት ፍገሪት እግል ርክበት ክምሰልቱ ህይኒ እብ ተውሳክ ወደሐ። ዳፍዖት ሕበር ባልዒን፣ ታብዖት ነዳፈት ግራህ፣ መሻቀየ ሐርስ ለመድ፣ ተቅይር አዝረት ወተቅይር ከሃለት ለቦም አዝረት ክምሰል ከምክም እንደ አሸራ፣ ምስል ሰብ መቅደረት ሐርስ እብ መትፋሃም አግቡይ ዳፍዖት ባልዒን ጠወሮቱ ምህም ክምሰልቱ አፍሀማ። መሽተረከት እብ ጀህቶም ክእነ ለመስል ማሕበር ጎማት ዲብ ክሉ ለአቃሊም እግል ልግባእ ወለአተላሌ ህይኒ ፋነው። አንበጣ ዕጨይ ዲብ መደት ከረም እንቆቅሖ ለፈሬ፣ እብ ፍንቲት ጠቢዐት ዲብ ወክድ አምዕል ዕጨይ እቱ ለልውዕል ወእት ላሊ ወራታቱ ለሻቄ እብ ግብአቱ እግል ራቀቦቱ ስዱድ ክምሰልቱ ሰብ መቅደረት ለሐብሮ። እት መዲነት ዐዲ ቀይሕ መቅደረት ሃይባት ክደማት ወኬድመት ለለአዳቅብ ሰሚናር ዮም 15 አጎስት ሰርገላ። እሊ ምን ኩለን መአሰሳት ሕኩመት፣ ጀብሀት ወመሓብር ለትፋገረው ሸቃላ ለሻረከው እቱ ሰሚናር፣ እት ሸፍግ ወነዳፈት አግቡይ ሸቅል ወሂበት፣ ተርጅመት ወአትሐዘዮት ክደማት ሸዐብ፣ ዕላቀት ኬድመት ወመአሰሳት ክደማት ሸዐብ፣ መቅደረት ኬድመት ክምሰልሁመ ኬድመት እግል ለአሽብዕ ለቀድር ሸቅል ለታብዖ ለህለው አግቡይ ሸቅል እቱ ለረከዛቱ። እት እዳረት አቅሊም ግብለት ሙዲር ክደማት እጅትማዕየት አሰይድ ቃልአብ ተስፈስላሰ እተ ሀበዩ ሸሬሕ፣ ብንየት በቃዐት ክደማት ሸዐብ ናይ አውለውያት አውለውየት ክምሰልተ እንደ አሸራ፣ ሐተ መአሰሰት ሀደፋ እግል ትብጻሕ ገብአት ምን ገብእ፣ ድቁብ ወሰኒ ኬድማይ እግል ለህለ እግለ ሰበት ወጅብ፣ ሸቃላ ዲብ ሽቅሎም እግል ልፈድቦ ፋና። መስኡለ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት አሰይደ አመተ ንጉሰ እብ እንክራ፣ ሸቃላ ሃይባት ክደማት እግል ሸዐብ እብ ገጽ ፋሬሕ ወአደብ እግል ልክዶሞም ክምሰል ወጅብ እንደ ሸርሐት፣ እሊ ሀደፍ እሊ እግል ልትዐወት መቅሬሕ ክምሰል ለአትሐዘ አፍሀመት። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ እብ እንክሩ፣ ምን እዳረት ደዋይሕ እስክ ለትወቀለት ደረጀት መስኡልየት እዳረት ሳፍየት እግል ተህሌ ጅህድ ኩሉ ክምሰል ጠልብ ወደሐ። እብ ጀህት ብዕደት መስኡል መሕበር ወጠን ሸባባት ወደረሰ ኤሪትርያ ምዴርየት ዐዲ ቀይሕ ሻብ እብራሂም ቦርሌ፣ እግል ደረሰ ፊራሮ ዐማር ከረም እተ ሀበያ መሓደረት፣ ዐማር ወምህነት ለተዐንደቀ ሻብ እግል ብንየት ገብእ ለሀላ ጅህድ ፍገሪት እግል ትትረከብ ምኑ፣ ደረሳ ልትከሰት እግሎም ለሀላ አብካት እብ ዋጅብ እግል ልትናፍዖ እቡ አትፋቀዳ። መስኡል መክተብ ተዕሊም ሙደርስ ተስፋይ በየነ እብ እንክሩ፣ ፊራሮ ደረሰ ዐማር ከረም ወራታቶም እብ ድቅብት መሻረከት ክምሰል አትመመው እንደ ሐበራ፣ ለትረአ መትሐሳር ሐመዳ። ሓይሳም ወሓይሳት መተቅብለት ሐቆ ለመትዐደይት አክባር ካርጅ። ሩስያ ወማሊ ዲብ ኒጀር ዲብ ዮም 26 ጁን ሐቆላ ገብአ እንቅላብ ሕኩመት እተ መንጠቀት ለዘሀደፋ መትሐዋራር እብ ሰላም እግል ልስከብ ምስዳር እግል ትትነሰእ ላከያ። ለድወል እሊ ሊከ እሊ ለቀደመያ ርኢስ ቭላድሚር ፑቲን ምስል ርኢስ ማሊ አሲሚ ጎይታ እተ ወደዩ ህድግ ተለፉን ቱ። ክልኢቶም ለአሜርሐት ቅድየት ኒጀር እብ ቅወት ዕስክርየት ሐል እግል ትርከብ ለገብእ ምስዳራት እግለ መንጠቀት ዲብ ሕሳል እኪት ለዋለ ክምሰልቱ እንደ አሸረው፣ ለቅድየት እብ ሰላም እግል ትስከብ ኩሉ ጅሃት ዶሩ እግል ልቀድም ላከው። ማሊ፣ ብርኪናፋሶ ወጊኒ እግላ ዲብ ኒጀር ለገብእ እንቅላብ እግል ስድየት ለገብእ መትአታታይ ዕስክርየት ክምሰል ልትዓረዳ ልትፈቀድ። ሩስያ እግዳ ሰበብ ናይላ ዲብ ድወል ምውዳቅ ጸሓይ አፍሪቃ ገብእ ለሀላ ሐረከት እርሃብ ወሕውና እቅትሳድ ድወል ምውዳቅ ጸሓይ ትታበዕ ለዐለት ስያሰት ክምሰልታ ሸርሐት። ሕኩመት ጫድ ዲብ ምውዳቅ ጸሓይ ክፋላ ደውለት ሱዱፍ ለሀላ እብ ጫጮት ለልመሐላለፍ ዌልካም ዲብ ዮም 16 አጎስት ክምሰል ረአ አትአመረት። ውዛረት ዓፍየት ናይለ ደውለት እተ አፍገረቶ ሸሬሕ፣ እበ ሕማም እስክ እላ ለሰጀለት ሞት ክምሰል ይህሌት እንደ ሐበረት፣ እግል መትመዳድ ወመደረት ናይለ ሕማም እግል ልትቀየም ለሀደፉ ሽቅል ገብእ ክም ሀላ ወደሐት። እምበል እሊ፣ ጫጮት እግል ትብዴ ልትነሰእ ለሀላ ምስዳራት ወተዕቢያት እብ ለትወቀለት ገበይ እግል ለአተላሌ ትሸቄ ክም ህሌት እንደ ሐበረት ለውዛረት፣ ምጅተማዕ ዶሩ እግል ለአግደ ላኬት። ሕፍን ሓለት ጀው ለበን ድወል እተ ለልዝህሩቱ ሕማም እት ገብእ፣ ዲብ መደይን ወሽብህ መደይን እብ ብዝሐ ለልትርኤ ዲብ ገብእ፣ እብ ደረጀት እድንያ ምን 100 እስክ 200 ሚልዮን ነፈር ክምሰል ልትጸበጦ እቡ ተቃሪር ለአፍህሞ። እት ድወል ምፍጋር ጸሓይ ኤስያ ወግብለት አሜሪካ እብ ፋይሕ ለልትረከብ እተን ክፋል እድንያ እት ገብአ፣ ከሳር አዳም ክምሰል ለአጀረ እተን ልሸራሕ። አሜሪካ ዲብ ደውለቱ ዋድየቱ ለህሌት መኔዕ እግል ልትረፈዕ ሸዕብ አፍጋኒስታን ማለ 16 አጎስት እብ ድግማን ላካ። ሸዕብ አፍጋኒስታን እላ ሊካ ለቀደመ ዕልብ ካልአይት ሰነት ፈጊር ዴሽ አሜሪካ ምን ዐዱ እተ ዐያደ ዲቡ ወክቱ። አሜሪካ ምን አፍጋኒስታን እብ ፈሸል ክምሰል ፈግረት፣ እድንያይ ቃኑን እንደ ከየደት እብ ጥሩቱ ለህሌት ሐድ 9 ቢልዮን ዶላር ሰላዲ ዲብ ብንያትለ ደውለት መታክል ካልእ ክም ሀላ ልሸረሕ ሀላ። ሐድ ሰር ምን ሸዕብ አፍጋኒስታን ብቆት ሰፍራ ተሀንጦጥል እቱ ክምሰል ህሌት፣ አሜሪካ ለሰላዲ እግል ትጣለቅ ኢቀድረት ምን ገብእ፣ ብዝሓት ጀሃት መዓረደተን ሳድፋ ወድያ ክምሰል ሀለያ ልትአመር። እምበል እሊመ አፍጋኒስታን እግል ሰደይታ ምና ተአታ ገለድ ለ75 ምን ምእት ክምሰል ኢገብአ ተቃሪር ለሐብሮ። አሜሪካ ምን 2001 እስክ ሰር 2021 ዲብ አፍጋኒስታን እተ ወዴቶ ፊራሮ ዕስክርየት እምበል ከሳር አዳም ዲብ እቅትሳድላ ደውለት እብ ቀሊል እግል ትሳረ ለኢትቀድር ሽርብ ክምሰል ሐድገት ምን ቅሩብ ለደሉ ጀሃት ለሐብሮ። ሐይሳም ወሐይሳት መተቅብለት አክባር እንደ አትመምኮ ቀደም እሳረሕ ምንኩም፣ እግል ዳርስ አክባር እብ ድግማን። ወጠንያይ መህረጃን ዕፌ ስወር ውዛረት እዕላም ወቅዋት ድፋዕ ዲብ አጅያል ለገብእ ታሪክ ለሸሬሕ ክምሰልቱ ትሸረሐ። ሕኩመት ዲብ ክል ወክድ ተማጽኦ ለህሌት ማሽነሪ ዲብ ሐርስ መርሀዮ ካልቅ ክም ሀላ ተአመረ። እት መዲነት ዐዲ ቀይሕ እግል ሸቃለ ሃይባት ክደማት ሲሚናር ገብአ። ሩስያ ወማሊ ዲብ ኒጀር ዮም 26 ጁን ሐቆለ ገብአ እንቅላብ ሕኩመት እተ መንጠቀት ለሳደፈ መትሐዋራር እብ ሰላም እግል ልስከብ ምስዳር እግል ትትነሰእ ላከያ። ሕኩመት ጫድ ዲብ ምውዳቅ ጸሓይ ክፋለ ደውለት ሱዱፍ ለሀላ እብ ጫጮት ለልዓዴ ዌልካም ክምሰል ሀላ ዮም 16 አጎስት አትአመረት። አሜሪካ ደውለቱ ዋድየቱ ለህሌት መኔዕ እግል ልትረፈዕ ሸዐብ አፍጋኒስታን ማለ 16 አጎስት እብ ድግማን ላካ። እግል እለ ሰዓት ዱሉይ ለዐለ አክባር ትግረይት እትለ ታምም ሀላ። ምስል ለተሌ በርናምጃት ምሴት ኬር ወበርከት።